ဒေသသမုပ္ပါပါဠိတော်လေးယပြီးတော့ကြတော့မြန်မာပြန်လေးရဲ့ဖတ်လိုက်ပါဦးရွတ်လိုက်ပါဦးအဝိဇ္ဇာပစ္စယသင်္ခါရာသင်္ခါရပစ္စယဝိညာဏဝိညာဏပစ္စယနာမရူပံနာမရူပပစ္စယတလယတနံသလယတနာပစ္စယဖတ်တော်ဖတ်တာပစ္စယဝေရဏဝေရဏပစ္စယတဏတဏပစ္စယဥပါဒါနံဥပါဒါနပစ္စယဘဝဘဝပစ္စယဇာတိဇာတိပစ္စယဇာတိပစ္စရာမရဏံโลกาปริเทวาทุกขาดอมนาตุบายาตาตัมปวันจีเอวาเมตัตตาเกวลัตตาทุกขะขันธาตาตมุริโยโหติเกเมมาเปียนลีเลพ้าไลตออวิชชาจองသင်္ခါရကြောင့်ဘဝတည်းဝိညာဉ်ဖြစ်သည်ဝိညာဉ်ကြောင့်နာယုတ်ဖြစ်သည်နာယုတ်ကြောင့်အာယရဏ6ပါးဖြစ်သည်အာယုန်တွေ့မှုဖတ်တာဖြစ်သည်ဖတ်တာကြောင့်အကောင်ဆုခံစားမှုဝေရဏဖြစ်သည်ဝေရဏကြောင့်တမဲ့ဆာလောင်မှုတဏှာဖြစ်သည်တဏှာကြောင့်ဆွဲလမ်းမှုဥပါဒံဖြစ်သည်ဥပ
อุบาทังจองกังบวชဖြစ်ติเสียจองกังจองญาติจองโอจินติจินบ่ล่ะติสวยกุสวยจินโมจวยจินกุสินเยจินสึกสินเยจิน สิ่งนั้นอีเปญสวาปูปันเจนโนဖြစ်ပေါ်လာကြသည်ဒီအစဉ်ချင်းသဏ္ဍာန်နှင့်မယောမရှဲတက်တက်ဆင်းရဲအစုမြသာလျင်ဖြစ်ပေါ်ရဲ့ရှိနေသည်ဒိသသမုပ္ပဒီနေ့ဘုံဘုံတို့ဒီပထမဩတော်အပြီးထားဖို့ပြီးထားဖို့ 12ခုရှိတာကိုအတိစ္ဆာသမုပ္ပအင်္ဂါ12ခုလက်ချိုးပြီးတော့ရေးသားမအောင်အဝိဇ္ဇာသင်္ခါရဝိညာဉ်နာယုတ္တလာယရဏဖတ္တာဝေရဏတဏှာဥပါဒံဘဝဇာတိသရမရဏ12ခုရှိတာနော် 12ခုရှိတဲ့အနေအဝိဇ္ဇာသင်္ခါရဝိညာဉ်နံယုတ်တလယရဏဒီအထိ၅ခုပြီးပြီပေါ့နော်တလယရဏဒီနေ့တလယရဏပစ္စယနာမရူပပစ္စယတလယရဏနာမရူပပစ္စယနံယုတ်ကြောင့် တလယရဏ၆ပါးသောအာယတနသည်မျက်စိနာနှာခေါင်းရှာကိုယ်စိတ်အဲ့ဒီ၆ပါးသောအာယတနသည်တံပဝတိဖြစ်၏သာမျက်နှာ228တာမျက်နှာ228တွေ့ရလားအေး นันยุจจังตัลลายรณะဖြစ်ดีนันยุจจังตัลลายรณะยะคุนามรูปปิสสยาตัลลายตนังนันยุจจังตัลลายรณะဖြစ်ดีဆိုတဲ့အပိုက်ကိုခေါ်ကြသူအဲ့ဒီအပိုက်ကတော့အလွန်နည်းနေပါတယ်တဲ့เนาะကိုယ်ပိုင်ညာနဲ့သိဖို့အပုံခက်ပါတယ် ဒေသနာနိယရှိဥစွာပြောရမှာပဲနာနဲ့ယုတ်ကြောင့်နာနဲ့ယုတ်ကြောင့်လို့ဆိုရမှာအကြောင်းပစ္စည်းဖြစ်တဲ့နာအရာကစေတသိက်ခန္ဓာ၃ပါးပဲဝေရณะခန္ဓာ၊တိညာခန္ဓာ၊သင်္ခါရခန္ဓာဟုတ်ကလားအဲ့ဒီနာခန္ဓာ၃ပါးနာမခန္ဓာ၃ပါးကြောင့်ရူပ နာမရူပရူပကရုပ်တရားကြောင့်ရုပ်တရားရုပ်အရာကတော့ဘူတိယုတ်၄ပါးဘူတိယုတ်၄ပါးဆိုတာမြေရေလေမိဓာတိ၄ပါးပါဠိလိုဆိုတော့ပထဝီအာဘောတေဇောဝါယောဟုတ်ကဲ့မလားအဲ့ဒီဓာတိ၄ပါးကြောင့်အာယရဏဒီဖြစ်ပြီးတော့ ဝိတုယုံ၆ပါးဝိတုယုံ၆ပါးဆိုတာစက္ခုဝိတုသောတာဝိတုခာနဝိတုဇိံဝဝိတုကာယဝိတုဟရယဝိတုဟုတ်ကဲ့မလားဟရယဝိတုဘယ်နှခုလုံး၆ခုဘာမှလို့ဆိုရင်တော့မျက်စိနာနှာခေါင်းရှာကိုယ်နှလုံးသားဟုတ်ကဲ့လား ဟရိယကိုနှလုံးသားအင်္ဂလိပ်လိုဟတ်နော်အဲဒီဝိတုယုတ်ကြောင့်နာမရူပပစ္စယတလယရဏ၆ပါးသောအာယရဏတို့ဖြစ်တယ်၆ပါးသောအာယရဏတို့ဖြစ်တယ်ဝိတုယုတ်၆ခုဇီဝိတယုတ်အာဟာရယုတ်ဇီဝိတဆိုတာအသက်ပေါ့အဲအာဟာရဆိုတာကတော့စားလိုက်တဲ့အစာအာဟာရယုတ် အဲ့ဒါဒီဖြစ်တယ်အကျိုးပစ္စယုပံကတော့စက္ခုသောတာတလယရဏကိုတကဘာတော့6အာယရဏကဖြစ်ရ6ပါးသောဖြစ်ရ
ဖြစ်ရာဆိုဒီမှာစိတ်တည်းရဲ့ဖြစ်ရာမျက်စိဆိုရင်မြင်စိတ်ကလေးရဲ့ဖြစ်ရာနားဆိုလို့ရှိရင်ကြားစိတ်ရဲ့ဖြစ်ရာနှာခေါင်းဆိုလို့ရှိရင်နံစိတ်ရဲ့ဖြစ်ရာရှာဆိုလို့ရှိရင်စားစိတ်ရဲ့ဖြစ်ရာကိုယ်ဆိုလို့ရှိရင်ထိတိစိတ်ရဲ့ဖြစ်ရာနှလုံးသားဆိုတော့စိတ်ကူးစိတ်တည်းရဲ့ဖြစ်ရာဖြစ်ရာစိတ်ကို ဖြစ်ရာကိုအာယတနာလို့ခေါ်တယ်နော်6ပါးသောအာယတနာစကုသောတာကာနာဇင်ဝါကာယမနာလို့ခေါ်တဲ့ဩဒီဥစ္စာကဝိထုယုံမဟုတ်ဘူးသူကအာယတနာနော်မနာလို့ခေါ်တယ်အာယတနာ6ပါးဘာမှလို့ဆိုရင်တော့မျက်စိနာနာရှာကုစိတ်ဆိုတဲ့ ສຸລາລີບໍດີ6ປາກະວິທິໄສຜິດຈອງດວາລະດີແລ້ຜິດပါແດ່ຕູ້ໂກວັດຖຸລູບໍ່ຂໍເບແນ່ດວາລະດະການລູແລ້ຂໍແດ່ບໍເນາະອີອິ່ນນີ້ແມ່ດະການບောက်6ຄູຕັດຖາດລູດີຂະນາກູຍີ້ແນ່ດະການບောက်6ຄູຫົກະລະ မျက်စိတကားတကူနားတကားတကူနှာခေါင်းတကားတကူကြားတကားတကူကိုယ်တကားတကူစိတ်တကားတကူတကားပေါက်6ခုဟုတ်ကဲ့မို့လားအကြောင်းအကျိုးဆက်ဆက်ပုံကတော့အရူပဘုံမှာပဋိသန္ဓေမှစပြီးသုတိတိုင်အောင်တဘဝလုံးစိတ်တိုင်းစိတ်တိုင်းဟာ တွဲပဲစေတသိက်နံကြောင့်ဖြစ်တယ်အဲဒီမဲ့တော့နမရူပပစ္စယာတတ္လာယတနာအရူပဘုံကြအဲ့လိုဆိုလို့မရဘူးနာမတယ်နာမပစ္စယာလို့ရင်ဆိုရတယ်နော်အရူပဘုံကြရုပ်ရှိရလားမရှိဘူးမရှိတဲ့အတွက်နာမပစ္စယာနံကြောင့်စေတသိက်နံကြောင့်တတ္လာယတနာတော့ မနာယရဏဘောသထာယရဏလို့လည်းခေါ်တယ်မနာယရဏစိတ်ကူးစိတ်ကလေးဖြစ်တယ်ဟုတ်ကဲ့မလားအေးစိတ်တိုင်းစိတ်တိုင်းဟာတွဲပဲစေတသိက်နံကြောင့်ဖြစ်တယ်အဲ့ဒါဟာနံကြောင့်မနာယရဏဖြစ်ဖို့အဲနာမပစ္စယာနာမံဘောနံကြောင့်နံဖြစ်ဖို့ပါတယ်တဲ့ဒါပေမဲ့အဲ့ဒါကိုကိုယ်ပိုင်ညာနဲ့ တိဖို့ကတော့ခက်ပါတယ်ကိုယ်ပိုင်ညာနဲ့တိဖို့ဆိုတော့အရူပ၄ဘုံကိုတက်ရအောင်ပါလေကိုယ်ကဇံမရတော့ရောက်ပါမလားမရောက်နိုင်ဘူးအရူပဘုံရောက်သွားအောင်တော့သူတို့ကနန်းကြီးစိတ်စေတသိက်ကြီးရှိတဲ့တရားတွေဆိုတော့ကိုယ်မျက်စိနဲ့မမြင်နိုင်ဘူးဟောယဟန်ဘုရားယဟန်နာတွေမှာတကိုးနဲ့အဘိညာဉ်တကိုးနဲ့မြင်နိုင်တာကိုနော် အေးသူတို့မမြင်လဲနေပြီပေါ့ဘယ်တတ်နိုင်မလို့ဟုတ်မလားအဲကိုယ်ပိုင်ညာနဲ့သိဖို့ကတော့ခက်ပါတယ်အဲ့ဒီအရူပဘုံကအရိယာပုဂ္ဂိုလ်များလောက်သာသိနိုင်ဖို့ရှိပါတယ်တာမန်ပုဂ္ဂိုလ်တွေအနေကတော့ပိဋကစာပေအရနဲ့မှတ်သားပြီးတင်ညာသီးလောက်ပဲဖြစ်နိုင်ဖို့ရှိပါတယ် အဲ့ဒါလေးတစ်ခေါက်တော့ဖတ်ပါအောင်ဟိုနာနံယုတ်ကြောင့်တတ်လာရတဲ့နာဖြစ်ပြီးဆိုရတာအခုယခုသာသနာ့ပါဘုရားသာသနာ့ပါဘုရားနံယုတ်ကြောင့်တတ်လာရတဲ့နာဖြစ်ပြီးဆိုတဲ့အခိုက်ကိုဘုရားရှင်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 ရှင
เนี่ยเนี่ยกูเนี่ยจะเอาไรจะเอาดูเว้ยเนี่ยตรงเจ็ดเดียวจะย้อนจะเอาไปเนี่ยตรงเจ็ดเดียวยูจะเอาไปเนี่ยตรงเจ็ดเนี่ยเดียวยูจะเอาอายุระนาพิบูกูนั่นว่านั่นยาวนั่นพิบูกูจะหาจาระยูจะเอานั่นสิพิบูเนาะนั่นยาวอายุระนาพิบูงาโร บดีดานีกาลามาหริยาวัตถุลูกคนนั่งลงด้วยเรียกยกุมีบีบดีดานีสิพีเดนั่งลงด้วยเรียกมีบีรอบดีดานีสิลีพีเลยเอร่ามียากะยกจอมนายรนาพีดาเวเอรีมนายรนาบดีดานีสิลีกะ หรือยาวัตถุนั่งลงนายกรีบออกมาพิจารณาเนาะเมื่อสีนาชากูเมื่อสีนานาชากูสุเรมียาโยจ่อมีเนสีเมื่อสีจ่อมมีเนสีบ่นาจ่อมจาร์เนสีนักข่าวจ่อมนันเนสีชาจ่อมอายาดากูตีเรสีกูจ่อม ทีบีสิสุเรมนายรนาพิเดดายุติอาจามนันเดียพิบูเนาะเอเมสีนานนักข่าวชากูสุเรยุงอากูจ่อมินเซจ้าเซนันเซซาเซทีบีเซอาจารย์ได้พิจารณาบ่ดูเนาะเอเทียนชาวาเร่เนาะที่เรานั่งลงด้วยมียาจ่อ มาเรื่องจันทร์ที่สี่ชูเรมนายรนาพิบาร์เรจันทร์ที่สี่ดีอาร์อ่ะเบื้องบนมีไล่ตรงส่วนนั่นลงน้ำมีเรเนาะนั่นลงน้ำเรเนี่ยสี่เรดุยเรดุยเรเมหริยาวัตถุโยสุลาชิจันทร์ที่สี่ชูเรมนายรนาพิเดดาเลทิชาวาเรดาก็ยกจ่อมนายรนาพิบูเอาเกล่า ปัญญาโรเลยานรูปังนิดายะมโนดาดูสะมโนวิญญาณดาดูสะวดันดีดานรูปังมโนดาดูยาสะมโนวิญญาณดาดูยาสะนิดยาเบสีนาเบสโยเข้ากันมุลาหริยาวัตถุโยกลีกุมีบีรอยานรูปังอาจารย์นั่งลงนาสุเรหริยาวัตถุโยกุนิดายะอามีบิวเว มโนดาดูสะมโนดาสุเรตามเดชานุเนี่ยเป็นสารราวิสันสิตรงกุฎีแล้วก็มโนวิญญาณดาดูสะจันเนี่ยสิกุสิโดดีแล้วก็อุเบสันดีชิบกงีอริเมหริยาวัตถุลีบอกมีวีรอมโนดามโนวิญญาณดาดีพิเดอริหริยาวัตถุกับเบสีจังเดีย บีรอมโนดานเนี่ยมโนวิญญาณดากับเบสิอุบาจูดียาเข้ากันมุลาที่ยารอนามารูปะเบสิยาตั้งลายเดนังนามารูปะเบสิยานามารูปะเบสิยานั่นยูฮูโดจาวยาตั้งลายเรนังชาวบาโดอายเรนังพิเดดินียาทิธานาจารอรูมาเบสิยา ด้านลายเดนังบอกยูฮูโดเจ้าเนาะยูฮูโดเจ้าเนาะมนายเดนะมนายเดนะอายเดนะ
Manoda, Manovi, Nana, Da, Da, and Inesu, you know, Dan Namubo. Ayadana, and Inesu, you know, Manayadana, Chide, Hagala. Mana, and I, Ruma, Babesia, Manayadana. Yojao, Manayadana, Sapeshibo. Yojao, Sapeshibo. Guna, Aruba, Bo, Nungaro, Nanjao, Nanchibo. Hagala. Guduri jaro, yojao, nanchebo. Biroma, outsabai me, kure ma shire, nyesi, asim, sa shire. Bare, Ade moa ubara yo hudemia ha. Batui avo tizo wayo sure, burio liva gu, mi bipiare. Daga Ruma Bisya Ruba Yojang Yokshibo Haula Mahabo Levago Mi Bido Asendo Adano Sadi Chidemula Mahabo Levaga Bisi Via Ubara Yoga Bisio Bang Yodeyajang Yodeyab Shibo No Yodeyajang Yodeyab Shibo Yodeyajang Yodeyab Shibo To do where Zivida Yoga, Jane Kamaza Yogi, who sang shout there, Aharaza Yoga, Salade, Sahara, Bidame, Eru, Biru, Siru, Diru, Elo Bidame, Tadigu, Ahara, Lukor, Eri Ahara Gale, Aharaza Yogi, who Pian Lode, Da Yogjang, Yogshibo, Ruma Bisya, Ruba, Ruma Bisya, Yogudo Jaunya Ruba Yodiadi Tamovedi Pshiboyi Tamovedi Pshiboyi Da Yojang Yogshibo Yojang Yogshibo Erajang Dua Nene Chie Wune Nama Ruba Bisya Nan Yojang Ayrna Chauban Pshide Suyumlu Nan Yang Nan Pshide Yojang Yogshide Nan Yojang Nan นายยกขึ้นเด้ทีนี้คว่บิ่อยู่อ่ะเนาะเอ้คว่จ้างบิ่อยู่อ่ะพี่รอมาเผ่จ้อตั้วไล่จ้าอุ้งนูซุอุ้งซุรอตั้นลายระณะปิสยาผัดดออ๋อเนเน่เราจ้าได้มั้ยจำได้อุ้งมั้ย 936 สักขายตนะเมษิอจีลีเนาะเมลุงเนี่ยแม้อจีไหลยังจีนี่แหละอจีดักลิสิเหรอครับล่ะไอ้อจีดักลิมีนติได้สึกก็มนายตนะเนี่ยสักขายตนะก็เมลุงก็ยุติยามีนสึกลิก็นันติยาบ่ทีนครุเด้ก็เมษิอจีอยู่หาอติ ตรงใดซาติมาဖြစ်ပါမလားအဲမျက်စိကဒီလိုဖုံဖုံကူထိုင်နေတဲ့ကလထိုင်နေပေါ်မှာမျက်စိပါရဲ့လားပါပါဆပွဲတွေနဲ့မပါဘူးသူဟုတ်လားမျက်စိနားနှာခေါင်းရှာကိုယ်ဆိုတာကံမစယုတ်ဒီเนาะကံကံရှိတယ်ကံညောင်ဖြစ်တယ်လူတွေနဲ့တတ်တဝါတွေမှာဒါရှိတာတဲ့ရှိတာမျက်စိရဲ့ကြည်ယုတ်ဟာအတိ นำมาชื่อเดตูรีกองเดเอตรงใดซาติมาဖြစ်ပါမလားမဖြစ်နိုင်ဘူးဇီဝိတခေါ်တဲ့အသက်ယုတ်မရှိတဲ့လူတွေကောင်းနေတုံးတိုင်းซาติมาဖြစ်ပါမလားဇီဝိတယုတ်ကလေးကလည်းမဖြစ်ဘူးเนาะအသက်ရှိမှာဖြစ်တာအတိနံအတိနံလည်းရှိအသက်လည်း ชีเรอาชีนยกกูเรมาดาผิดเดดูอาชีนตริษันอาชีนบ่นัดดูญาติโหลอาชีนผิดเด
အသက်ရှင်နေတဲ့ပုဂ္ဂိုလ်တွေမှာဒါဖြစ်တယ်။နောက်ပြီးတော့အဲ့ဒီမျက်စိအကြည်ယုတ်ဟာအစာအာဟာရမရှိရင်လည်းမဖြစ်နိုင်ဘူး။တို့မကြောင့်စာစာပေးရတာနေတိုင်းနော်။အေးနေတိုင်းစာပေးရ။မိယာရီမရှိရင်လည်းပဲဟင်းလင်းပြန်မှာလည်းမဖြစ်နိုင်ဘူး။အစာအာဟာရလည်းရှိတဲ့ကိုယ်တွေကမျက်လုံးသားရုပ်ကိုယ်သားမှီပြီးတော့ဖြစ်တယ်။ပြီးတော့ မြင်သိတဲ့စိတ်ကလည်းပဲမျက်စိယုတ်မရှိရင်မဖြစ်နိုင်ဘူးမျက်လုံးမပါတဲ့လူဆိုရင်မြင်သိစိတ်ရှိပါမလားမရှိနိုင်ဘူးသူကမိယာမျက်စိယုတ်ရှိမှမြင်နိုင်တယ်နှလုံးသွင်းမှုကြောင့်လည်းပဲနှလုံးသွင်းမှုကြောင့်ကြဆိုင်မှုအဆင်းကိုတွေးမှုဆိုတဲ့နန္တရားတွေမရှိရင်လည်းမဖြစ်နိုင်ဘူးအဲ့ဒီနန္တရားတွေရှိမှဖြစ်နိုင်တယ် ဒါကြောင့်မျက်စိအကြည်ဆိုတဲ့စက္ခာယရဏဟာစက္ခူယရစက္ခာယရဏယုတ်တရားဟာအတိဆိုတဲ့နန္တရားကြောင့်လည်းဖြစ်တယ်။မိယာမျက်လုံးသားခေါ်တဲ့ဘူတယုတ်ဇီဝိတယုတ်အာဟာရအာဟာရယုတ်များကြောင့်လည်းဖြစ်တယ်။အဲ့ဒီနံယုတ်နှစ်မျိုးကြောင့်ဖြစ်တယ်။နာမရူပပစ္စယာနံယုတ်နှစ်မျိုးကြောင့် တဏ္ဍာယရဏဆိုတဲ့အာယရဏ၆ပါးဒီနေရာတော့စက္ခာယရဏလေးဖြစ်တယ်ပေါ့မြင်သိမှုဆိုတဲ့မနာယရဏဟာလည်းနှလုံးသွင်းမှုအစရှိတယ်တွဲပဲနာနဲ့မိယာယုတ်မျက်စိယုတ်ရှိယုတ်ကြောင့်ဖြစ်တယ်လို့ဆိုရပါတယ်တဲ့ကဲအဲ့ဒါလေးဖတ်လိုက်စမ်းပါဦးမြင်တဲ့အခါ ကျမ်းသွားရည်နဲ့တူတယ်။ဇာမျက်နှာနံပါတ်249ဇာမျက်နှာနံပါတ်249ကြည့်လိုက်တပေါ့။ဇာမျက်နှာနံပါတ်249အတိတ်အကြောင်းကြောင့်ပစ္စုပန်အကျိုးပေါ်ကုန်ဟုတ်ကဲ့လား။ ပြီးတော့နောက်ပစ္စုပန်အကျိုး၅ပါးပေါ်လာပုံနောက်ဘက်ကပစ္စုပန်အကျိုးနှင့်ဆက်၍အကြောင်းအတိပေါ်လာပုံသူအကြောင်းကြောင့်အနာကအကျိုးပေါ်ပုံအဲ့တော့အတိတ်အကြောင်းပစ္စုပန်အကျိုးပစ္စုပန်အကြောင်းအနာကအကျိုးလို့လေးခုပြမှာပေါ့နော် ၄ခုပြဘုံဘုံတို့အင်္ဂါ၁၂ချက်ပြန်ကြည့်လိုက်စမ်းပါဦးအဝိဇ္ဇာသင်္ခါရဝိညာဉ်နံယုတ်တဏ္ဍာယရဏဖတ်တာဝေရဏတဏ္ဍာဥပါဒံဘဝသာတိသရမရဏအေးအဲ့ဒီမဲ့အဝိဇ္ဇာသင်္ခါရက၂ခု
era ade ajang ba ba de ro ade ajang ga ba na ku ro ba de avijja tinkhara e avijja tinkhara pi ro pissoban ajo ga 5 ku pissoban ajo ga vinyin nan yo tatlayarana khatta virana da ga ba kho ro pissoban ajo Birama, Bisoba, a young jaro, Dana, Ubadam, Bawa, Penakuro, Dongu, no, Bisoba, a younga, Dana, Ubadam, Bawa, Biro, Anaga, a yuga, Sadi, Saramarana, Naku, Hola. Eh, Arab, Lingali, Gizamau. Amma matwa amma di mien Aweza phong kong long matin Seiko no mu jambiu bio lien Winyin za naucha tante chien Daga amma matwa amma di mien Suraga aweza bio rapo, no? Amma ngu duga mati yu amma ben mien mien ni Aweza phong kong long matin, aweza ka phong thara kong ne lu tien. Seiko na long, seiko no mu jambiu bio lien, seika mano gambo, kuwa kaya gambo, no mu a wazi gam, kaya gam, wazi gam, mano gam, dongu bo, no? Jambiu bio lien, winyin sa nauta tandi chien. Ero, Tiglingali Asuga, Awizane, Tinkaraga, a young daya, a date, a young daya, Naba, whoever waga, Lokera, no? Awizane, Tinkaraga, Beruaro, whoever waga, Lokere, Awizari, Awiza, John Tinkarari, Inaku, no? Era, Awizaga, Pombira, Tinkara, see, Sirena, Sirena, Bunyabi, Dinkara, Abunyabi, Dinkara, Anenzabi, Dinkara, Domu, Daniyavi, and Gaegan, Waziga, Manogan, Domu, Dinkara, Pide, Eri, Awezanet, Dinkara, a day, a young day, Hogola, Awezanet, Dinkara, Gala, Abjan, so in Begalaro, a day, Gala, a young and you, so in. A young, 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 a Do not gabaro, we need to see them. Era, a sad desire, corre, no? A sad doma, see that go. A sad doma, the dimagiwa, diluliso, dinia sadabo. Gujaro, tinkarane, beruna sadaro. We need a sada, a sad, no? A sad song, you little homino. Yes, that can no good tea, that they have you, no? Now the kuga, bisoba, a jungaba, bolabo. Eddie, a wizard, dinkara, a young dea, napa, jaw. A judian, lava, bolare, bari donsuro, winyin, nayo, dalayerena, pata, wirena. Then a new bolaro. Ilaisamao, winyin, nayo, dalayerena. Pata virana. Winyan yuze sa yui pi liyam. Nane yule budwe ba wim. Ayada na pata bolim. Bongso nya kanza miyotim. Eraga winyan yuze sa yui pi liyam. So dinkara bisya winyana mula. Eri winyan li yuze li. Say like, do you have bow la, my boy, no? When you be up, I feel I'm no.
Nane yole bude ba wen. We ni ni pi damo. Nan sura se de degui le chide. Yoga leve. Kaya bawa wetudo. Nadi jara seku doda gana zima kaya bawa haria. The karekala konasi pidwa. No? E nani yodi. Nane yole bude ba wen. Birama namaruba bisia balaro. นัลลายะตนะเอราโกอายะตนะนัลลายะตนะบ่นัลลายะตนะปิสิยาบาลาโรผัตตังเอราจองอายะตนะผัตตะโบทินวิยะผัตตะปิสิยาบาลาโรวิรณะเอรอกังสุญญาขันธ์มีโยเป็นเอรออกังสุขันธ์ได้วิรณะผิดตบอเด้ ดาปิสุบังอจุติยางาบาเนาะวิญญ์นันโยตัลลายะระนังภัตตาวิระนาแกพะไล่ป่าวอูวิญญ์โยสิสะอยู่ผิดลิงนันโยเวผู้เวผู้เวอายะตนะภัตตาโบทิงกังสุญญาขันธ์มีโยเป็นแกเข้าพะป่าวอู วิญญ์မျိုးစေစာရွေဖြစ်လင်းနိုင်ရွေဖြစ်ဖြစ်ပါဝင်အာယတနာဖတ္တဘောထင်ကောင်းစုံများခံစားမိယောပင်အဲ့တော့ဒါကပိစ္ဆုတ်ပံအကျိုးတရားငါးပါဟုတ်လားမဖြစ်နိဗ္ဗာန်လူကျင်တယ်ဆိုတော့ပုဂ္ဂိုလ်ကြတော့ဒီပိစ္ဆုတ်ပံအကျိုးကိုရှိရတာနော် ဟိုအတိတ်ကြီးတဲ့အဝိဇ္ဇာသင်္ခါရကပြီးနေပြီဟိုဘက်ဘဝကအဲ့ဒါသူတို့ရှုပ်ရှုပ်ဖို့သိမ့်မလို့နော်ဒီပစ္စုပန်၅ပါးကိုကြိုးစားရှုရတယ်နော်အေးပြီးတော့မှပစ္စုပန်အကျိုး၅ပါးပြီးတော့ပစ္စုပန်အကြောင်းတရား၅ပါးအဲ့ဒါကဝေရဏပစ္စယာတဏှာတဏှာပစ္စယာဥပါဒါနံ ဥပါဒနာပစ္စယဘောအဲ့ဒါသူကသုံးခုဟုတ်လားတဏှာဥပါဒံဘဝအဲ့ဒါကိုခံစားသည့်အတွက်တမေခင်မင်းခံစားတဲ့ဝေရဏကြောင့်ဝေရဏပစ္စယတဏှာကိုဟုတ်ကဲ့မို့လားခံစားသည့်အတွက်ဆိုတာကဝေရဏပစ္စယဝေရဏအတွက်ဝေရဏကြောင့် တဏှာဆိုတာတမေခင်မင်မှုတဏှာစေတသိက်ဒီတံဘဝတိဖြစ်၏ခံစားသည့်အတွက်တမေခင်မင်ဤသို့ပြုညာကောင်းစားမိထင်အဲ့တော့ကောင်းလိမ့်မယ်ကောင်းမှာပဲလို့ထင်တာပြီးတော့ဝင်စားဆွဲလံရောယံပြုလျင်တဏှာပစ္စယဥပါဒါနာ ဥပါဒနာကိုဆွဲလန်းလို့ပြောကြနော်ဝင်စားဆွဲလန်းရောယံပြုလျင်ပြီးတော့မှဥပါဒနာပစ္စယဘဝမို့လားနောက်ဘဝဖြစ်ရစာတိပင်အေဥပါဒနာပစ္စယဘဝဘဝဖြစ်မယ်အဲ့တော့တဏှာဥပါဒံဘဝဒီကဘယ်နှခုတော့သုံးခုတဏှာ ဥပါဒံဘဝကဲဖတ်လိုက်ပါဦးခံစားသည့်အတွက်တမေခင်မင်းဤသို့ပြုညာကောင်းစားမိခြင်းဝင်စားဆွဲလံရောယံပြုလျင်နောင်ဘဝဖြစ်ရသာတိပင်တစ်ခေါက်ဆိုပါဦး ပထမလင်္ကာလေးကအဝိဇ္ဇာနဲ့သင်္ခါရနှစ်မျိုးပြောတယ်ဒုတိယလင်္ကာလေးကဝိညာဉ်၊ဉာဏ်၊တဏှာ၊ရဏ၊ဖတ္တာ၊ဝေရဏ၅ခုပြောတယ်เนาะအဲ့တော့နှစ်ခုနဲ့၅ခုနဲ့ပေါင်းလိုက်ခုနှစ်ခုရှိသွားပြီးတော့နောက်တတိယလင်္ကာလေးကတဏှာ၊ဥပါဒံ၊ဘဝပေါင်းလိုက်ရင် 10ခုရှိသွားပြီเนาะတဏှာဥပါဒံဘဝတို့ကတော့သူက
Bisopa ajong dia re, no? Gua bahdia re tu. Pertama awizane tengkara ga, atik ajong dia, hola. Dudia winyen nayu dalai na pada wiranaru ga, bisopa ajudia ngawa. Now tena ubarang bawaru ga. Bisopa ajong dia tuma, hola. Now lama ga hube sanai do, naga aju. Era naga aju jaro, bawa bisya sadi, sadi bisya, oh bawa bisya sadi, sadi ada ku, hola. Now bawa beri beri bo, no? Bawa bisya. Pijang sirena jang, sadi beri dandi nijin. Sadi di tambah di pihbolai, sadi pihla beri dari nilai bi. Dan nawawa adu biornya, no? Birama beri dari nilai bi, soi unadi biri labi, hagalah. Sadi bisya seramarana, seran seraga ure, maranga direbo. Bawa bisya sadi. Bawa zadi dusi biang leyang, dah bawa bisya zadi ubian lah. Zadi bisya zaramaranang, ude buswe ngujue tu biang, ure sura zara, dire sura ka marana, biro matoka adue buswe, beri dewa adue ngujue tu biang. Doka peridiwa doka doka ka kusinyejin dhamnata ka sisinyejin birama ubayata thande bubin dhopiya lungwa sinyebin bhava zadi dusi bianlin ode buswe ngujwe tupien kusisinye tanghe bubin Dupi ya lungwa sinye bin Palai bau Bawa zadi Era Dugu Alwa lizwa Lulu kore Awezane dengkara ga telwa Bira winyin na yudalarana bhada wirana ngagu ga telwa Haula Bira tena ubaran bawa tonggu ga telwa Sadi zaramarana naku ga telwa Alwa be nakuro Lelwa Yang ile samau Awezane dengkara ga telwa Winyin na yudalarana Pada wiranaga telwa, biro jana ubaran bawa ga telwa, sadi zaramaranaga telwa, ero alwa benelwaru, lilwa, lilwa, erima tuya gu takata paume suyen nilu paunga dure, awezane tingkaraga berune paunga mrung suyen. Tena ubaran bawa ne bawa, betul ne bawa, no? Awiza tengkara tena ubaran bawa, diusaha adik acang dia ngapa, hagla, bangla sama, awiza tengkara, naga baru, adik acang dia ngapa. Biro bisopa ajuha ra du shi de dai me winyin nan yo talarana phata wirana da ga bisopa aju de ya nga ba biro ma bisopa ajang de ya ga tana ubaran bawa tong ku phin ya tu jan daw le patthama ga aweisa tinkhara di me paung lai be na khu phin lo Ngāgu shimme. Ero duwa tena ubaran bawa aweza tinkhara. Bangla ito, bisopan achyong diya ngāba. Hau gala?
ပစ္စုပန်အကြောင်းတရား၅ပါးပေါင်းလိုက်သမှာဟုတ်တဏှာဥပါဒံဘဝအဝိဇ္ဇာသင်္ခါရဒါကပစ္စုပန်အကြောင်းတရား၅ပါးတလွာအဲ့တော့၅ပါး၅ပါး၅ပါးသုံးစွာရှိပါပြီပြန်ဆိုလိုက်သမှာဟုတ်အဝိဇ္ဇာသင်္ခါရတဏှာဥပါဒံဘဝ အတိတ်အကြောင်းတရား၅ပါးပြီးတော့ဝိညာဉ်ဖတ်တာဝေရဏပစ္စုပန်အကျိုးတရား၅ပါးပြီးတော့တဏှာဥပါဒံဘဝအဝိဇ္ဇာသင်္ခါရပစ္စုပန်အကြောင်းတရား၅ပါးဘယ်နှလွာရှိသွားလို့ဟေး ဘာလို့ပေါင်းလုံးဖြာသူ့တဲ့အတိုင်းထားပါလားဆိုရင်အဝိဇ္ဇာဆိုတာကမောဟသင်္ခါရဆိုတာကဘာလို့စေရဏဒီကျတော့လေတဏှာဥပါဒံဆိုတာကသူကလည်းပဲတဏှာလောဘနဲ့ဒိဋ္ဌိတွေဟုတ်ကလားလောဘဒိဋ္ဌိဆိုတော့အဝိဇ္ဇာနဲ့အကုသိုလ်ခြင်းသူကတူတယ် အဲ့တော့အကုသိုလ်ခြင်းတူလို့မဟုတ်လို့အဝိဇ္ဇာရဲကိုတဏှာဥပါဒံပေါင်းတာမှန်ပါဘူးသဘောပေါက်လားသင်္ခါရကတေယကိုကောက်လိုက်တော့သင်္ခါရဆိုတာဘာလို့စေရဏဒီဘဝကလည်းစေရဏစေရဏစေရဏခြင်းတူလို့ပေါင်းတယ်သဘောပေါက်လားအေးအဝိဇ္ဇာနဲ့တဏှာဥပါဒံကကိလေသာခြင်းတူလို့ပေါင်းတယ်မှန်ပါဘူးသင်္ခါရနဲ့ ဘုရားနဲ့ကဗာတရားတူတော့စေရနာတရားခြင်းတူလို့ပေါင်းတယ်အဲ့တော့ပထမအတိတ်အကြောင်းကလည်း၅ပါးဖြစ်သွားတာပေါ့ပစ္စုပန်အကြောင်းကလည်း၅ပါး၅ပါးသုံးပြီးဘယ်နှခုရှိသွားလဲ၅ပါးရှိသွားပြီကဲအနာကအကျိုးကြတော့လေပဲဇာတိသရမရဏဒီလိုမဟုတ်လား ဇာတိဆိုတာပရိသေနေတယ်ဆိုတော့ဟိုကဝိညာဉ်နံယုတ်တို့ ਨੇ တွားတူတာပေါ့အေးအဲ့ဒါကြောင့်ဇာတိဇရာမရဏဟူသည်ဝိညာဉ်နံယုတ်တလိုင်နာဖတ်တာဝေရဏဒီ၅မျိုးပဲတဲ့ဟုတ်ကလားသူကတော့နောက်ဘဝမှာဖြစ်မဲ့သူကအနာကအကျိုးကိုเนาะအနာကအကျိုးဖြစ်တဲ့အတွက်နောက်ဘဝဖြစ်မဲ့ ဝိညာဉ်နံယုတ်တလရဏဖတ်တာဝေရဏတို့သည်ဝေရဏဤ၅ပါးတို့သည်အနာကအကျိုးတရားများဆိုလိုက်စမ်းပါဦးဝိညာဉ်နံယုတ်တလရဏဖတ်တာဝေရဏအနာကအကျိုးတရား၅ပါးအဲ့တော့အတိတ်အကြောင်းတရား၅ပါး ပစ္စုပန်အကျိုးတရား၅ပါးပစ္စုပန်အကြောင်းတရား၅ပါးအနာကအကျိုးတရား၅ပါးငါးလေးလီအေး20ပြန်ပြီးတော့ရေးလိုက်စမ်းပါဦးအဝိဇ္ဇာသင်္ခါရတဏှာဥပါဒံဘဝဒီ၅ပါးကအတိတ်အကြောင်းတရား၅ပါးနော် ဝိညာဉ်နံယုတ်တဏှာဥပါဒံဘဝဒီ၅ပါးကအတိတ်အကြောင်းတရား၅ပါးနော်ဝိညာဉ်နံယုတ်တဏှာဥပါဒံဘဝဒီ၅ပါးကအတိတ်အကြောင်းတရား၅ပါးနော်အေးပြီးတော့ အဲ့တော့ဒီဥစ္စာက620လို့လည်းခေါ်တယ်အလွှာ၄လွှာလို့လည်းခေါ်တယ်နော်တလွှာတလွှာမဲ၅ခုစီပါလို့အလွှာ၄လွှာဆိုတော့ဘယ်နှခုဖြစ်သွားတော့အေးအချင်းရာပဋိစ္စသမုပ္ပါအချင်းရာ20ချင်းရာ20သစ္စာနဲ့ဖွဲ့ပြတာမှာဆိုရင် အကြောင်းဟူသမျှတမှုရိယသစ္စာအကျိုးဟူသမျှဒုက္ခသစ္စာဆိုသားမှာအကြောင်းဟူသမျှတမှုရိယသစ္စာအကျိုးဟူသမျှဒုက္ခသစ္စာဆိုတတ်သမအောင်အကြောင်းဟူသမျှတမှုရိယသစ္စာ
อโจหูระเมียดุขะติสสาปฐมสกาลิงาลีกะอจองอโจเมบารุเอตูอะอจองบ่อเวสานะติงคาระตะนาอุบารังบวะงากุติอติอจองงาบาหอกกันมุล่ะเออจองสรุปยินบาติสสาพั่วหยังเนาะตมุริยะติสสาเอ้อ อเวสสาติงคาระตนาឧបารังภวะอติอจองติยา5บาติตมุริยะติสสาโสดามะอเวสสาติงคาระตนาឧបารังภวะอี5บาติตมุริยะติสสาภิรอนอกดุติยะลิงาริก วิญญาณนัยยตัลลายรณภัตตาเวรณะตูอะอโจอโจเตียဖြစ်တဲ့အတွက်ဘာတော့ဒုက္ခသစ္စာဝิญญาณနัยยตัลลายรณภัตตาเวรณะသစ္ဆုတ်ပံအโจเตียငါးပါးသည်ဘာတော့ဒုက္ခသစ္စာအကြောင်းဟူသည်မြတ် သမုရိယသစ္စာအကျိုးဟူသည်မြဒုက္ခသစ္စာအေးနောက်တတိယကတဏှာဥပါဒံဘဝအဝိဇ္ဇာသင်္ခါရဒါကပါတော့ပစ္စုပန်အကြောင်းတရား၅ပါးသစ္စာပွဲပါဆိုရင်ဘာသစ္စာအေးသမုရိယသစ္စာအကြောင်းဟူသည်မြသမုရိယသစ္စာအဲ့ဒါတွေက သမုရိယသစ္စာငုရိယသစ္စာဟိုတကကြီးပြောတယ်လို့တပည့်တော်ဆရာတော်ပြောတဲ့သမုရိယသစ္စာတော့မမေ့ဘူးဗျာအဲ့ဒီဥစ္စာကတော့တကယ်မဟုတ်ဘူးနော်ဒီဟာကမှတုံးစရာသစ္စာအမှန်ဟောလူကမဟုတ်တာအဟုတ်တင်တယ်ဟုတ်ကလားအေးအပြန်ဆိုလိုက်စမ်းပါဦးတဏှာဥပါဒံဘဝအဝိဇ္ဇာသင်္ခါရ ပစ္စုပန်အကြောင်းတရား၅ပါးသည်တမှုရိယတစ္စာနောက်ခိုးရစာမျက်နာအဲသူကတေကိုကောင်းလိုက်တော့ဝิญဉ္ဉ္ဏံယုတ်တလရဏဖတ္တာဝေရဏအနာကအကျိုးတရား၅ပါးသည်ဒုက္ခတစ္စာအေးဒုက္ခတစ္စာဒါတစ္စာ၄ပါးတစ္စာ၄ပါးရှိပေမဲ့လို့ ပဋိစ္စသမုပ္ပါဒောပဋိစ္စနှစ်ပါးပဲဟောတာပေါ့မှန်ပါပါဘာနဲ့ပါတော့ဒုက္ခပါပါဘာနဲ့ပါတော့အေးသမုဒိယတစ္စာနဲ့ဒုက္ခတစ္စနှစ်ပါးပဲဟောတယ်သမုဒိယတစ္စနဲ့ဒုက္ခတစ္စနော်အေးအဲ့ဒလူနဲ့တဖြည်းဖြည်းတဖြည်းဖြည်းနိဗ္ဗာန်ပဲတော့နီးနီးလာပါပြီဆုံးပါတယ်ဝဲနေတော့နီးပြီးတော့နောက်ဆုံးပဲရောက်ရမှာပေါ့လေနော် ဟိုမောကနဆက်ခွန်ရည်နေအဲဂျပန်ပြည်သွားလိုက်ဦးမယ်ဟိုမောဂျပန်ပြည်သွားတော့လဲနမင်းကြီးတွေပါတွေအခုတရားနာပရိသတ်တွေကမေတ္တာပို့လိုက်ဆောင်ပါဦးနော်ဟဲကျုပ်တို့ဆရာတော်အဲ့ဒီကြွလာလိမ့်မယ်ဂိယုဆက်လိုက်ပါဦးပြောတယ်နော်အဲ့လိုပြောရတာပေါ့လေအဲဆရာတော်ကစင်ကာပူကြတော့လဲအဲ့လိုပြောတယ်အရှုပ်ရတယ်ချွန်းကအလုံးလေးပါလိမ့်မရဘူးတပည့်တော် เมตตาလေးပို့ပေးပါဦးဗျာလာလာပြောတယ်သူကကဲဘသူတဲတော့နာမဲအဲနာမဲကဘသူပေါ့ဘာအလုပ်တုံးအဲဗျာတို့ကဲစင်ကာပူကျွန်းကြီးကိုစောင့်တဲ့နာမင်းကြီးဗျာကျုပ်ကဒါနသီလဘာဝနာကုသိုလ်ကောင်းမှုအဖို့ပဋ္ဌာန်းရွတ်တဲ့ကုသိုလ်ကောင်းမှုအဖို့နာမင်းကြီးကအမျှပေးဝီပါဤစင်ကာပူကျွန်းစောင့်တဲ့နာမင်းကြီးကျမ်းပါပါစေချမ်းသာပါစေ ဟောဒီကလေးမလေးဒီကလေးလေးဒီကောင်လေးအလုံးမရဘူးတဲ့ရအောင်ကြီးစုစောင်းလျှောက်လိုက်ပါရစေပြဆိုရတယ်တော့အဲ့ဒါဘုံဘုံကလည်းမေတ္တာပွားထားပြီးတော့ကြတော့ဟိုအမျှလဲဝေးထားလို့ရတာပေါ့အလကားဆိုရပါမလားရပါဘူးဗျာဒေရလည်းသူကအရေးတောင်မှစိုင်းမှာမဟုတ်ဘူးဟုတ်ကလားအေး ခုပရိသတ်တွေလည်းပဲတကယ်လို့အဲ့လိုဟာမျိုးတွေရကျင်နေဆိုရင်နေ့တိုင်းကုသိုလ်လုပ်ရတယ်မှန်ပါပါဗျာ
dana, dila, bhavana, no? Dana, the thing, maju, namu, lemme, gun, tamizade, leka, the, tamilongi, bali, what's he, donali, chata, duru, joro, sala, bali. Tamil bagani, himagani, tea, never, idea, tamilongi, tamina, hinyan, lady, saliri, which you like, so, joro, sa, no? Hello, dana, loa. Dila leve, long yo on tending, but no. Vira batanu, gu, bisia, gu, bedeza, the mobadu, no. Batan bisia, neri, daru, yu, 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 Leri siaro do jam de mula. Muyo anume. Leri siaro. Eri leri siaro ya. Sari bin bido. Nauta chi de lingane. Da obido do obido padabo. Barido di palai. Barido obi li de kongwa. Kongwa miso takarangase de ome dwepa. Barido obi li de takarangase de o kuzene de obo. Pibijin, pibijin, pa, kongo. Nadaka, balido, oe, lize, tegrangaze, o, diga, donze, kona, o, donzi, donzi, dwe, dwe, pa, kongo. Kongo, aros, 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 dabi, shoga, ua. Bongyo, adwa, vira, sari, cha. Nigin, sa, cha, nya, jalo, shin, dinyang, kongo. Dea, ato, vina, siya, da, jiro, nagan, siya, da, jiro, jau, de, mula. เดรีเสียรอยี่สิบตัวบิดเดียอาทุกตัวเอ็ดลูเนี่ยอาทุกนี่เสียรอยี่อ่ะตุ้งยังคงตัวอาทุกดอกตุ้งสี่รีตีเยรีอ่ะสู้สู้ลาบิดแต่ช่วงกลางเดือนเลยมาดูรีอีพิงกงดูรูปยาเนี่ยเออมาดูรูปเลยชอบละอีบอกว่าเมียเลยชอบก็เมียชอบอ่ะไม่ได้ของสิงาเลยเดียอาทุกอ่ะไม่ได้ของสิงาดอกเดียไปอาทุกมาไป สูงอันเท่านับไปจากเราอะไรก็มีอะไรยินลาบเลยยินลาบีเราเสียรอยี่สิบวิชาวิชาเสียรอยี่หูกังสูดังเป็นโบราณระนังกิสามีดังระนังกิสามีดังระนังกิสามีสู้สู้จ้าเลยแต่สี่รีตีเยรีสู้จ้านับจ้าดูว่าโอ้ยินเจียินเจียลาบีเราเปียวเปียวกว่าเลยเปียวกว่าราสุราอะไรแต่สี่บอกว่าเดียบอกว่าเจียตัวเราลูนับเชิดดาว เอลูเนี่ยงาบาดีลาสาวดีใครไล่แต่เรนเนกงสูไล่เนี่ยแต่ซีรีส์เดียรีกงจุดดาวน์เนี่ยน้าแต่ซีรีส์เดียรีก็สู้วิโรเชโรยี่สิสู้ดาวน์เลยเชโรยี่พี่อาเดวิโรสู้ดาวน์ลูกว่าพี่อามีนัวบาสู้ดาวน์มาลงกว่างาบีบีไหนองค์เงางาชิโอมาชิวาเดพี่อาบีว่าพี่อาบาฮารุงกว่าบีองค์มาบอกเมนัว เชียร์โรยอเมริกามาสาวเนี่ยพี่อาร์เออเป็นไงเนี่ยกว่ามาสาวงาจะได้ลุงสาวปีรอเชียร์โรยอเมริกามาสาวเดือดรู้ฮอรี่เชียร์โรยอจะไปอุจเนกุยนี่เลยมาสาวกินเนี่ยพี่อาร์ทวีเด็กอาเด็กมาดีเลยมาสาวเดียร์ฮอบีว่าพี่อาร์ฮอบีเมื่อกว่างาเล่นมาสาวงาจะไปดีเลยมาสาวฮอมเองปีรอ จะวิโรดูบูจาโรอเมริกาจะไปด่านเนี่ยซันเดซี่เจอุโบนีอุโบนีเช็ดวิวาพยาลคุยมาดารีเมนูจาโรซาเธอจาโรมาซาบุนากวาลุยเยอะเลยจะวิโรดูงั้นลุงมาพยาเสียโรมามาจุยนี่วิโรจุยเมลุงชิวาองจาจุยวาพยาเดี๋ยววันเยอะจาระเลยสิริเตเยรีอะก้าวมีงานเมนูกูอุโบนีแรงอเมริกาจะไปด่าจุยเม เช็ดด้วยไหมวิโรจาร์ฉันจะใช้เนี่ยฉันทำไม่ได้ด้วยไหมงาจะเวรีรู้เมนูมาเช่ามาหลายอย่างกูเนาะงาจะการังมารีอุจเนกุยนี่มาเช่ามาหลายอย่างกูมาเช่าบางอย่างเดี๋ยววิโรรู้ว่าดูรูดูข่าวอย่างสองสองมาว่าพี่อ่ะเยอะเลยอีกองสุดเลยเสียรอยอ่ะวันข้างหน้าเดี๋ยววิโรอุบลนี่ส่วนอภัยนี่เนี่ยวิโรทาราบอกกุยนเดว่าอุจเนเดว่าเจ้าหน้าเดียว เมื่อได้ไปดาวเวสันจะได้เช็คไอ้กองช่วยละวิโรจาร์ฉันน้องเมียนี่อะไรฮอลล็อกี้นับเพล่าลูนับเพล่าสิฉันน้องเมียนี่
ऐ चनाव में ये ग्वाजारे में लू ग्वाजारे में प्यार सेंडी दिन प्यार सेंडी रे में न्यासवा प्यार सेनु रोली चाव सेनु रोली देखू था बीरो चिंदारी बहुत राशि मामू मामू गलानु ये सेनु रोली ले बे नकू बो न्याबे का चिंदारी बहुत रा बेबे का मामू गलां बीरो बीजाली ले था दे अरे प्यार दिया तंगा यरना दुमा सी ओमोली ना चाव सेनु रोली या प्यार दो बो बीजारुगली या दिया दो बो बीरो चिंदारी बहुत राने चे मामू गलां युद्धुआ เออเสรอยีอ่ะกูยินตะบาเจ้าหน้าเตียวอุเซนตะบาขั่นท่าเลยรู้ว่าเรานี่ไรละวะนี่ไรซ้นหนอเตียนปั้นยีจันซีมีอมวยไรนี่พี่น้องในนี่ไอ้หลุลุบปุ๊ดบูโซพี่รอย่าได้ปุ๊ดโพโหยุกะโซญาเมญีอ่ะอะหมะวีบายอะหมะวีเออแต่ชุบดิกาลีดิกะมาลีอ่ะสรอยีสีลาช่อสรอยีพี่อ่ะสรอยีลุบนี่พี่รอ นัดดีบารีมะกู้กวยบาเนเพียงนัดดีเลยไม่ตีนมาเนี่ยเสรอยีรู้ว่านัดเด่นญัดเด่อุษาเวนัดเด่นนี่ก็ไม่ก้องเพียงเบมรู้ว่านัดเด่นน่ะอ้าวถ้าน้องไม่มีอุเซนนี่โกยนี่จอมนาฤณีไรตีนนี่ล่ะตะบี้รู้ญีนเลยเพียงมิ้นโตเตชาจีอุงดีกว่าไอ้แม้พญาจ้องส่องดีท่าล่ะอะแท้ๆมันเลยนัดยกดีมาป่าวู พญาเซนุรอตะสุရှင်ตารีพุทธราชมามอกลันเซนุเนสุพญาตังกาเนาะเตียอัตตะปิสาดุกฤชาราพญาเตียตังกาเยรณะ3มาปูโจปัตตาราเอริยะเดกุตุโกดินัมมิญญีอะอะหมะวีราณัตตินามโหหูกว่าลุเอลุโยรมะตะกาเรยะตะบี้รอดูอะณัตตินะฉินโลวะพญาลุပြောเดเนาะ เสียรอပြောလို့ရင်ကနတ်တွေပါတွေအမြဝီရတယ်မေတ္တာလည်းပွားရတယ်เนาะအဲ့ဒီနတ်မင်းကြီးကတခါတော့လေဒီဆရာတော်ကြီးစီညလာပြီးတော့လျှောက်တယ်ဆရာတော်ဖရာတပည့်တော်ကဒီထနောင်းမင်းစောင့်တဲ့နတ်မင်းကြီးပါဖရာဆရာတော်ကိုစောင့်ရှောက်ဖို့ကူညီဖို့တပည့်တော်လာနေတာပါတပည့်တော်ကအိန္ဒိယတက်တော်ထင်ရှားဖရာကိုမှီပါတယ်ဖရာ พญาเตียบวยตะคู่มาตะบี้รอต้อดาบันตีบาเดต้อดาบันยุคโซบาพญาเสียรอยี้กูบามะซูเสียรอยี้เตียฮ้อต้อมะซูยินนะมิตะบี้รอก็อะยินต้อแน่นาบาพญาไอ้นี้มาชื่อเดสีตะเยปี้ดาบลูรีบารีหนิ่นทุ่ถาบาพญาเออะลุเนตะบี้รออเสียรอกูสร้างชอกบาเดลุပြောตะเรอะนะอะละกาสร้างชอกตาหมอบูเสียรอยี้ก็เลยเมตตาบัว กุตุรีลุบပြီးတော့အမျှဝေလို့เนาะအေးအခုသူတရားနာပရိသဘောင်သူတော်ကောင်းတို့လည်းပဲနေ့စဉ်နေ့စဉ်ဌာနသီလဘာဝနာတွေလုပ်ဒီစံစာတွေပါတွေဖတ်เนาะဖတ်ပြီးတော့အဲ့ဒီကုตุအဖို့ကိုကိုဆောင်နာအိမ်ဆောင်နာရက်ွယ်ဆောင်နာမြို့ဆောင်နာနေဆောင်နာအဲရွှေတကုံသီတိတော်ကြီးစောင်းတဲ့နတ်မင်းကြီး สุลีศรีรอซานะนัมเมญีซะบีบ่นัมเมญีริอะหมะเวเมตตาปูโลราสุตองยะยอบ่ไม่ยะหลอกหูดายะเรอะละเลรีเสียรอยีโลนีอะหล่าเนาะเอ้แก้ตั่วจาอองโตเด้อ